ဆိုရင်ကိုရီအဖွဲကလော့ကောင်းကိုရောက်ပြီးပါပြီဒီနေ့မမရောဘူးနေတာရဲအခုလော့ကောင်းမှာအောက်တူဖိုတိုရှူတင်ရှိရှိလို့လာခဲ့တာပါခဲဆိုင်မဲနေရတော်တဲ့ဝင်နေအာယာမူရိုက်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 ဒီမှာတွေ့လာຫນွေကျိုးတွေနဲ့ဒီတော်ရဲတော်ရဲဝင်နေအမလေးစိုက်စုံညာမှာကြာနောက်မှလည်းကြည့်လုံပန်းနဲ့လုံပန်းနဲ့သမီးလေးရဲ့မေမေအဲတီတီတီကြည့်လို့ပါအဲ့ဒီချက်ကရကြားတယ်ဟေးအပင်ရကြာတယ်အော်အေးလေးတိုက်တော့လေးတိုက်တော့အပင်ရမိုးဆက်တွေကြာလာပြန်ပြောစရာကောင်းတယ်ကောရက်တောင်နဲ့မိုးရင်းနဲ့ရောက်ခုရှူတင်ရိုက်တဲ့နေရာကိုသွားမယ်ဒီထဲကိုတောင်းအောင်ကြီးအပေါ်မှာຫນွေနေဒီမှာစီးပိတ်ကြီးကြာအပေါ်မှာຫນွေတွေနဲ့အုပ်ဆိုင်နေတာနော်အញ្ញမ်းလာတယ်အာတကယ်ကိုစိမ့်ဆုံနေတဲ့တောအရာတောင်လူချင်းတို့ဒီပက်ချီလာရိုက်တာအာစက်တင်မစင်မဲနဲ့ပေါ့နော်တကယ်တောအရာတာတောအငွေအသက်နဲ့လူချင်းတို့ဒီနေရာမှာရှိတင်လာသေးတာလိုက်ခဲ့ပါโอเคนะ sorry ได้ได้จริงๆนะเนี่ยเนาะเนาะโอเคครับโอเคครับชูเตโรမာမိတ်ကလှလှလေးလိမ့်ပေးနေတာဒီချက်ပါလှလိုက်တာထဲကကလေးလေးဘယ်လောက်ချောလဲဆိုတော့မှကြည့်ကလေးမိမိသာကြည့်တော့ဒီဟာကပထမဆုံးရိုက်မဲ့နေရာလေးပေါ့နော်ဒီ decoration လေးပြင်ထားပါဆိုင်ညာကဲမိုးတွေကတော့ရွာနေပြီမိုးတွေကတော့ရွာနေပြီဝင်နေလာမှာမဟုတ်ဘူး။ဟဲ့။ဒီ
ပါရมาปูดอเลยตะมีปะวาเลยท่านได้ข้างสิดิโอเน่ตบีมาดิโอ้เว้ยสิบ่บ่ดิมาดิยกเลยตั้งเลยกองมีย้ายเลยแอคชั่นโกดิโอเคอะไรกองนี่ก็บ่ดูดิเนาะกองนี่สวัสดีครับสวัสดีไอ้เช่นปล่อยตัวออกได้เลยไปดิไปตัวออกตัวออกได้ครับนี่น่ะลีกะเลยย้ายนี่นะครับไอ้เช่นทีนี้เราส่งมั้ยยาวีโคลงย้ายมั้ยตะโบงตอนนี้เราส่งโอเคไฟโอเคยาเลยโควิดค่ะมาเลยยาเลยนี่จะลุ้นเนี่ยจะเอาไอ้ชิ้นนี้ไปใส่เลยใส่เลยแล้วมาตรวจชีวิตเอาเลยมาเลยพูดเราพูดเราเออโอเคป้าซีเรียสมานะคุณโอเคเจ้าเลยนะโอเคไปไปชิมาแป้งซิลิโคนค่ะเออนี่นะเดี๋ยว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 ไอ้ชิ้นโบวีสุดเด้ประมาณที่เบ็ดเลยตาเลยไอ้ด้านนี้กองไหนจักรเลยไอ้นี่โซดโซดโซดไอ้เกลียวจีบอ่ะหลูจีนู้นเนี่ยปองกันเลยมาแบ่งรีบเสร็จเอาละไอ้นั่นเนี่ยปูสุนดีไอ้นั่นนี่กองเลยโอเคครับตัวรู้ว่าแย่ไหมขนาดนี้นั่งมานั่งมานี่โดยตัวโอเคกองเลยยากยากใช่是这你可是在哪个背来了一个比大的嗯我觉得你买的好呢
ဟုတ်ပြီဟုတ်ကဲ့ဟုတ်တယ်ဟုတ်တယ်ခေါင်းလေးဆောင်းခေါင်းလေးကစနေနေ့ကြိုင်ပါဦးလေးအဲဟုတ်တယ်ဟုတ်ကဲ့အချင်းခေါင်းလေးတော့အေးလာတယ်ဒီဘုံလုံးရဲ့ကျင်နေခဏလေးထိနေပါဦးပေါ့အေးပို့စုဘယ်လိုဒီခုကြည့်လိုက်လဲ Okay. Look at that. Look at that. Yeah. Yeah. All right. Action. Go. Oh. Okay. Line. Okay. Okay. Mighty. Okay. Line. Show me. Show me. Show me. Okay. Action. Go. Okay, fine.